ໄປຊິຫາຜູ້ ເຫັດປວກ ໃສ່ກະສອບມາເລີຍ ມັນກະໝຸ່ນບໍ່ໄດ້ ໃສ່ກະສອບບາດນີ້. ໂອ້ຍ ໄປຫາມັນນີ້ເດ້ ນີ້ເດ້ ນີ້. ໂອ້ຍ ແມ່ເນາະ ຫາມາກະໄດ້ ແມ່ຈ້າ ຫາກຳລັງມາກະບໍ່ແມ່ນຄຸນລູກເດ້ ອັນແລ້ວໃຜມາປະໃຫ້ເຮັດຈົນເຖົ້ານີ້ ຄືວ່າຄົນໄປຄືເສັ້ນກະປຸ້ນຢູ່ກະໄດ້. ເອົາ ພູດໃຜພູດມັນ ເນາະ ພູດໃຜພູດມັນ ດີເດ້ນີ້ ວານນີ້ ໝານໃຜໝານມັນເນາະ. ກຳລັງແຕກກຸຍຫຍ້າພາດໄປ ພາດ ພີ່ນ້ອງເອີຍ ມື້ນີ້ມາລ້າງເຫັດເດີພີ່ນ້ອງເອີຍ ມື້ນີ້ເດີ ອ້າຍ ໂທລະສັບຕົກແລ້ວບັດນີ້. ຫຼາຍຄົນເນາະ ພີ່ນ້ອງ ໄປ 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 ປາໂທ້ ພຸ້ນນະ ບິວຕີ້ນອນກິນນົມມາປະແມ່ຕັ້ງແຕ່ເຊົ້າໆ ບໍ່ລູກ. ໂອ້ຍ ພີ່ນ້ອງເອີຍ ກາບທັກທາຍສະບາຍດີ ແລະ ສະຫວັດດີເດີ ພວກຄູ່ທຸກຄົນເນາະ. ໄປຫາ ຖ້າບໍ່ບານກໍບໍ່ເຫັນສ່ຳໃດ ປ້າລຸງເອີຍເນຍ ຖ້າບໍ່ບານກໍຄືຊິບໍ່ເຫັນ. ເຫັດປວກ ເຫັດໂຄນ ເຍອະ ເຍອະ. ອັນນີ້ຄົນຫາໝານຍັງໄດ້ຫຼາຍກວ່ານີ້ແຫຼະ. ອັນນີ້ແມ່ນ ແຕ່ຢູ່ລາວກໍຍັງກິໂລໜຶ່ງກະເບິດນິດ. ແຕ່ງຊານີ້ກໍສາວໂທຕັ້ງຫຼາຍເທື່ອ ວ່າຊິໂທໃຫ້ອັນຖາມ ເຕ ນາງກໍຈະຢູ່ຂາດ ຕິດຕໍ່ເຮົາບໍ່ໄດ້. ອໍ ຕິໃຈຈະຂາດ ຂາດ. ໃຜ ອີຫຼ້າຂຶ້ນໜີມາປະແມ່ນີ້. ໃຫ້ສະບາຍດີປ້າລຸງກ່ອນໄປ ສະບາຍດີປ້າລຸງ. ນ້ອງລູກ ມາປະແມ່ຕັ້ງແຕ່ເຊົ້າໆພຸ້ນ ແມ່ກໍນຶກວ່າລູກມາເຮັດອີ່ຫຍັງ. ຜູ້ເອື້ອຍກໍຢູ່ທາງພຸ້ນ ພີ່ນ້ອງກໍຢູ່ເຈພຸ້ນ ນ້ອງວິ ນ້ອງວິວ. ໂອ້ຍ ເຂົາຫິວນົມແຮງເດ້ເນາະ ແມ່ຫາງຖືມາໃຫ້ກິນ. ອ່ະ ກິນ. ມາປະແມ່ແຕ່ເຊົ້າ ອີຫຼ້າບໍ່ໄດ້ກິນນົມ ບັດພໍ່ແມ່ມາຄືເຮັດຄືຫິວແທ້. ຮະ 3,000 ກວ່າແລ້ວ. ໂອ້ຍ ໃສ່ຕົວໃດລົດຢຽບນະ ອັນນີ້ບໍ່? ລົດຢຽບມັນນະວ່າເນາະ ກິນນີ້ກະວ່າຊິຖາມຂ່າວກັນກໍບໍ່ຖາມເລີຍ. ໂອ້ຍ ຕົວນີ້ ໂອ້ ເນາະ ດີນະ ປົກກະຕິເນາະ. ແລ້ວກໍປະສົມຢາ ປົກກະຕິແລ້ວບໍ່ນີ້ນະ? ກະ ໜ້າຊີດມັນວ່າມັນຊິບໍ່ລອດແລ້ວເດ້. ເອົານ້ຳໝໍ້ໜຶ່ງໃຫ້ກິນ. ເອົາໃຫ້ແກ້ບໍ່? ອ້າວ ຂູດ ຂູດ ຢ່າເດີ ມັນແຮງເຂົ້າ. ອັນນີ້ປູສາດ ປູສາດກໍ ມື້ວານນີ້ຊື້ກະແສນສອງແສນກະໄດ້ດອກກິນບາດໜຶ່ງ. ແສນສອງແສນນະ. ແຕ່ມີໄດ້ບໍ່ສອງແສນນະ? ຊິຂາຍເອົາເງິນສອງແສນ ກໍຈະໄດ້ຢູ່ຫັ້ນແຫຼະເນາະ ໄດ້ຢູ່ຫັ້ນແຫຼະ. ນະ ແຕກຍົກໃຫ້ເລີຍ. ໂອ້ຍ ລູກຍັງບໍ່ໄດ້ກິນຢູ່. ໂຍ່ ຍົກໃຫ້ດອກ 200,000 ນີ້ ເອົາໄປ. ລູກແລະອັນ ຈຳນີ້ໄດ້ 200,000 ນີ້ ຂາຍເອົາເງິນ 200,000 ກ່ອນນະ. ອ້າວ ໄດ້ອີ່ຫຼີ 200,000 ຈົກໃຫ້ເລີຍເນາະ. ແຕ່ປີນີ້ຍັງບໍ່ໄດ້ກິນຢູ່ເນາະ ອຸດສ່າມາ ລົງຫັ້ນແຫຼະ ອຸດສ່າມາຍາມນີ້ວ່າຊິມາກິນແກງເຫັດນີ້ແຫຼະ ມາຖືກຊ່ວງລະດູເຫັດອອກພໍດີເນາະ ກັບຖືກໃຈດອກ ກັບຄົນກໍມັກເຫັດແດ່. ໂອ້ຍ ຍັງບໍ່ໄດ້ຂູດຕີນເດ້ນະ ນັ້ນນະ ພາເອົາລົງ ອີຕາແບັງອັນນີ້. ໂອ້ ຈູງ ຖ້າຈະໄປພໍ້ແບບນີ້ເນາະ ມີໝູ່ດຽວເອົານີ້ນະ ເຄຍວານນີ້ ຕົກລົງໃຜຊິເອົາມານີ້ນະ? ລຸງລົ້ນເອົາມາ ລຸງລົ້ນ ເຮັດແຕ່ມື້ຄືນນີ້ແດ່ ແລ້ວກໍເຊົ້ານີ້ແດ່ ມັນກໍເລີຍແບບໂຊມໄປແດ່. ກວ່າເລກຊິອອກນີ້ມັນເບິດເປັນ 4-5,000 ໄດ້ນະ. ບອກມັນໄມ່ຕ້ອງຊື້ ມັນກໍເໝືອນຖືກແລ້ວນະ 150 ບາດ. ເອົາ ບອກມັນເກັບໄປຊະຕິ. ອີກງວດນີ້ກໍພໍແລ້ວເນາະ. ເອົາ ມັນຖືກຕະຫຼອດໄດ໋ນີ້. ໄມ່ຖືກໄດ້ໄງ ມັນຊື້ເກືອບທຸກຕົວ. ຊື້ເມື່ອວານນີ້ນະ ຫຼອກມັນໜ້ອຍເດ້ປ້າ ຊື້ເມື່ອວານ. ນີ້ດອກນ້ອຍໆເດ້. ດອກນ້ອຍ ດອກນ້ອຍກໍຄືຊື້ນຳສາວພໍຊ່ຳນີ້ດອກນະ ດອກອັນນີ້ ໂອ້ຍ ມາເດີ ມື້ນີ້ໄດ້ກິນແກງເຫັດປວກແລ້ວມື້ນີ້. ໜຶ້ງເຫັດສົ້ມເນາະ ມັນເຖົ້າ ດອກເຖົ້າມັນນີ້. ອົມກິນໄໝ? ແຕ່ແມ່ກິນເປັນ. ແມ່ຊອບ ແມ່ຊອບ ຊອບ ໄມ່ເຄີຍກິນ. ຕຳແຕ່ງນີ້ ແຕງໂມ ແຊບໄໝລົດຊາດ? ແຊບ ແຊບໝົດທຸກຢ່າງ ແຊບໝົດທຸກຢ່າງແຫຼະນີ້ນະ. ເບິດແລ້ວແກງເຫັດເຜາະ. ຍັງຢູ່. ໂທສາວວ່າມີຂອງກິນແກງເຫັດເຜາະ. ສາວນີ້ກໍ ເສຍດາຍເດ້ເນາະ ຢາກໄປພໍ້ຕອນມັນຈູມເດ້ ວ່າຄືຊິເອົາມ່ວນ. ຂ້ອຍຢ້ານວ່າລຸງລົ້ນນີ້ຈະບໍ່ບານ ຢ້ານບໍ່ເຫັນແນ່ນອນ. ຕັດເອົາເດ້ ຂູດແລ້ວເຂົ້າ. ມື້ນີ້ມາຂູດຕີນເຫັດເຮືອນປ້າ ເພິ່ນເອົາເຫັດມາແລ້ວ ບໍ່ມີຄົນລ້າງ ເລີຍມາລ້າງຊ່ອຍເພິ່ນເນາະ ຈັກເພິ່ນຊິໃຫ້ກິນຊ່ຳໃດແຫຼະ. ສີ່ຫ້າດອກ. ໂອ້ ຍາກກະຊ່າງໄດ້ ເຫັນຫຼາຍປານນີ້ເດ້ ຫຼາຍປານນີ້ແຫຼະ ຄືຊິບໍ່ຍາກດອກ. ເອົາອີກບາດໜຶ່ງກະຢ່າດອກ ບໍ່ພໍໄດ້ກະໄອ້ແບ່ງເມືອຝາກອັນລູກຜົວຢູ່ເຮືອນອີກ. ຂໍນອນນະ ເສຍແກ້ວ ເນາະ. ວ່າໄດ້ວັນ ຂູດ ເຈົ້າພາບໄປເລີຍ ດຽວແຂກຈະລ້າງເອງວ່າ. ເອົາ ພີ່ນ້ອງ ປ້າ ຊ່ວງນີ້ກະເຫັດອອກຫຼາຍນະພີ່ນ້ອງເນາະ. ຊ່ວງນີ້ເຫັດລະເບີດພີ່ນ້ອງເອີຍ ໄປຈັກເຫັດໂຄນ ເຫັດເຜາະ ເຫັດເຜິ້ງ ເຫັດນະງູກ ເຫັດອີ່ຫຍັງກະອອກຊ່ວງນີ້ ພໍຢູ່ພໍກິນ. ປ້າ ທາງປ້າເຈົ້າໄປເຊົ້ານີ້ໄດ້ບໍ່? ເຫັດປວກນະ ເຫັດປວກ ສີ່ຫ້າດອກ ສີ່ຫ້າດອກ. ເຫັດຫຍັງໃສ່ໃນກະຕ່ານະ? ເຫັດເຜາະ ເຫັດເຜາະແລ້ວແຊບ. ໄປນຳກັນກັບແມ່ ໄປນຳກັນນະ ແມ່ໂຕແຍກໄປທາງນາພານພຸ້ນ. ໄປນຳກັນແລ້ວແຍກກັນ ແຍກກັນ ເພິ່ນຢາກເອົາໄປສົ່ງເຂົ້າຜົວເພິ່ນເດ້ ຜົວເພິ່ນຢູ່ນາ. ພີ່ນ້ອງ ຜົວຢາກກິນເຂົ້າ. ມື້ເຊົ້ານີ້ແມ່ນ້ອງວິກໍບໍ່ໄດ້ໄປພີ່ນ້ອງເອີຍ. ຄົນຈັກລະເບີດບໍ່? ຄົນລະເບີດ ຄົນລະເບີດ ຈັກແມ່ນບໍ່ເຫັດລະເບີດ. ໂອ້ ຂ້ອຍກໍວ່າມັນກໍຫຼາຍສົມຄວນເຕີບຢູ່ເຫັດນະ ໃຊ່ກໍບໍ່ປ່ອຍໃຫ້ເຫັດເຖົ້າເຫັດບານຂະໜາດນີ້ດອກເນາະ. ບໍ່ ເພາະວ່າ ດອກຈຸ່ມໆກັນເນາະພີ່ນ້ອງ. ໂອ້ ທອດຫວານລວມໆ. ຖ້າຄົນໄປຫຼາຍນັ້ນຄືຊິບໍ່ມີເປັນແບບນີ້. ແມ່ນ ແຕ່ວ່າກໍຄ້າຍກັບຂອງໃຜຂອງມັນກໍແມ່ນ ຂອງໃຜຂອງມັນ. ໝານໃຜໝານລາວ ໝານໃຜໝານລາວພີ່ນ້ອງ. ວ່າໝານໃຜໝານມັນນີ້ດີແລ້ວນີ້. ຄົນກໍໄປຫຼາຍດີເດ້ເຮີ້ຍ ມື້ເຊົ້ານີ້ນັ້ນ ສຽງລົດນັ້ນບຶນບັ້ນບຶນບັ້ນ. ໄປເລີ່ມອື່ນນະໂຄກ ບໍ່ວ່າແຕ່ມື້ເຊົ້າເນາະ ຄົນນັ້ນກາດຕັ້ງແຕ່ເມື່ອຄືນນີ້ ຄົນນະ. ໂທລະສັບຊິຕົກນ້ຳໄປເບິ່ງໄໝ. ຄົນນັ້ນສຽງລົດຄົນອອກນັ້ນຕັ້ງແຕ່ເມື່ອຄືນນີ້ແຫຼະ. ແຕ່ວ່າມື້ທີ່ເຮົາໄປແຖວໜ້າລຸງຈັນນີ້ ເຮົາກໍຍັງເວົ້າຢູ່ ແຕ່ເປັນເກັ່ງອັນນີ້ນັ້ນ ມາຊວນ ມາຊວນແມ່ລູກອ່ອນ. ໂອ້ຍ ຂ້ອຍນະບໍ່ ຂ້ອຍນັ້ນປວດຢູ່ໄດ໋ ປວດຢາກໄປ ຫາກຍາກລູກຂ້ອຍແລ້ວ. ວ່າຍາກຄົນນັ່ງນະ. ມາທາງນີ້ເດີຕິ ມາທາງນີ້ເດີ. ໂອ້ຍ ແຕ່ຂ້ອຍກໍຍັງມາຮັບຈ້າງເພິ່ນຄືກັນນະນີ້. ແຕ່ວ່າຢາກໄປຫາ ນີ້ກໍໄມ່ໄຫວ ໃຫ້ລ້າງກໍຍັງວ່າເມື່ອຍເດ້. ຢາກໄປບໍ່? ເອົາ ເພິ່ນວ່າທາງໃດ ທາງໃດຊິໄປ. ຄືບອກວ່າຢູ່ນາໄຮ່ນີ້ເຖາະ. ບອກວ່າຢູ່ຕະກ້າສະພອນນັ້ນແຫຼະຊິດອກ ດຶງເອົາ ດຶງເອົາເລີຍຊິດອກ ແລ້ວກໍຂີ້ຕົມເບາະ ຄືໄດ້ ວັນພຸດເດີແຕ່ງເດີ ວັນພຸດເດີ ລົກກ້າຊ່ອຍເດີ. ວັນພຸດລົກກ້າ. 35,000 ຄ່ະ 35,000. ໂອ້ 35,000 ໂອ້ ໄດ້ແລ້ວ ໄດ້ແລ້ວ. ຕຽມຕົວໄປເລີຍຮະປູ ເທີກໍພັກລຽນພໍດີ ລົກກ້າ 35,000 ຄ່ະ 35,000. ປູ ສັນຈະກິນເປີເຊັນເຈົ້າ ເຈົ້າມັດບໍ່ເປັນ ຂ້ອຍຊິເອົາມັດລະ ມຶງເອົາສີ່ມັດເດ້ ມຶງກໍຫັກກິນມັດໜຶ່ງ ມັດໜຶ່ງບໍ່ ໜ້ອຍໂພດຕິ. ບໍ່ແມ່ນແລ້ວ ເວົ້າແລ້ວວ່າສີ່ມັດໝໍນີ້. ເອົ້າ ມຶງກໍ ບໍ່ແມ່ນ ກັນຊິໃຫ້ມັນແຄ່ມັດລະພັນ. ມັດລະພັນ ມຶງເອົາ ມຶງເລີຍຈັກມັດຊະ. ເອົ້າ ຂ້ອຍກໍມັດລະພັນນະ ມັດລະ 2,000. ນວ່າ 2000 ໄດ໋. ເອົາ ຂ້ອຍຕໍ່ເຈົ້າດຽວນີ້ ມັດລະມັດ 2000 ລູກຄ້າ. ເອົາແບບເຈົ້າພາບແບບ ສັບກັບໂທລະສັບ. ເອົາແບບເຈົ້າພາບຊຸດເລີຍ. ອ້າວ ຄົນກັນເອງ ຄົນກັນເອງເນາະ ຄົນກັນເອງ ມັດລະ 2000 ຊະ. ເດືອນກວ່າເນາະ ພໍມີແຮງເອົາເຂົ້າໄປນາເນາະ. ມາເຂົ້າ ມາເຂົ້າ. ຊຸເຈົ້ານີ້ເນາະ ໂອ້ຍ ຊື້ຫວຍຮູລະພັນ 2000 ກີບກໍໄດ້. ເປືອກເຂົ້າສານນີ້ແຫຼະເນາະ. ໄປຊ່ວຍແມ່ແດ່ລູກ. ເຂົ້າຍັງຈັ່ງວ່າ. ບັດນີ້ປ່ອຍໃຫ້ປ້າລ້າງຄົນດຽວ ບັດນີ້ປ່ອຍໃຫ້ຍາຍລ້າງຜູ້ດຽວ. ໃສລະ ພາໄປໃສເບິດລະເດ? ໂອ້ຍ ຂ້ອຍເຮັດເຖົ້າຫຼາຍແລ້ວ ເພິ່ນວ່າເພິ່ນເມື່ອຍລ້າງນະ ຈັກຄວາມລ້າງ ເພິ່ນວ່າລ້າງຈັບທີ່ໃດກໍມັນແຕກ. ມື້ກີ້ນີ້ຝົນຕົກເນາະ ແມ່ນາງວິແລ່ນມາກູ້ໄອ້ເສື້ອ ກູ້ໝາກມ່ວງ ພີ່ນ້ອງເອີຍ. ພໍແລ່ນເມືອປຶບ ເອົາເຂົ້າປັບ ແລ້ວກໍແສງແດດກໍອອກປຶບ. ບັດນີ້ກໍບໍ່ເມືອເອົາແລ້ວ ກູ້ເຂົ້າໄວ້ເຮືອນຮຽບຮ້ອຍແລ້ວ. ແບບຄືຈັ່ງວ່າເຮັດໃສ່ນີ້ເນາະ ຟ້າຝົນກະ ຄັນບໍ່ເມືອກໍຄືແຮງຂຶ້ນແຮງ ຖ້າບໍ່ເມືອກໍຄືຊິແຮງຂຶ້ນແຮງຂຶ້ນ. ແຕ່ເບິ່ງແລ່ນເມືອນະ ຍັງກະຊືກະເຊົາຢູ່ເດ. ກຳລັງມາ ມາແລ້ວມາເຫັນປ້າລ້າງຢູ່ຜູ້ດຽວບັດນີ້. ລ້າງຢູ່ຜູ້ດຽວ. ຄົນເຂົາເມື່ອຍຕິ ແບບວ່າລ້າງແຮງກໍບໍ່ໄດ້ເນາະ ຕ້ອງແບບ ລ້າງແຮງກໍບໍ່ໄດ້ ກໍແມ່ນ ແລ້ວກໍເຮັດກໍຫຼາຍສົມຄວນເຕີບຢູ່ ເນາະ. ເອົາຈົນເມື່ອຍໄປ. ບໍ່ແມ່ນ ເຮັດປີນີ້ອອກຄັກຢູ່ເນາະ. ອອກຄັກ ຄືວ່າຝົນກະ ຝົນບ້ານເຮົານີ້ກະແຮງ ກະແທບຈະວ່າຢາກຕົກຄູ່ມື້ແຫຼະ ແຕ່ວ່າມັນກະຊິແຫຼະ ມັນຊິເປັນ ວ່າຊິຂາດມື້ນີ້ກະບໍ່ໄດ້ຂາດ ມາອີກນະ. ມາ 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 ລ້າງຊ່ອຍລາວແດ່. ເອົາ ເວົ້າວ່າກູນະ ນະບັດ ນະ ນະບັດບໍ່ເບິ່ງນັ້ນ. ເອີຍ ຈະຢາກພໍ້ຕອນມັນຈຸ່ມໆແດ່ໜ້ອຍເນາະ ມັນຊິຄັກເນາະ. ກໍຍາກຢູ່ເດ້ເຮີ້ຍ ແບບຕອນຊ່ຳນັ້ນນະ. ອັນນີ້ເດ້ປ້າ ກ່ອນວ່າລາວວ່າຫາກຳລັງດຸດິນເຊົ້ານີ້ ເວົ້າອີ່ຫຍັງກໍເພິ່ນວ່າ ຊ່ຳບໍ່ລົມຂຸມກໍແມ່ນບໍ່ເຫັນຊ່ຳເຫັດນະ. ລົມຂຸມປວກມັນແລ້ວ. ລົມຂຸມປວກ ລົງໄປມັນຫາຍາກເດ້. ໂອ້ຍ ພະລາດເດ້. ຮະ? ຄິດວ່າເຫັດເຜິ້ງ ຄິດວ່າເຫັດເຜິ້ງໂດນພະລາດ ບັດນີ້ພລິກຂຸມໂດນລົງໄປແລ້ວແມ່ນຂຸມເຫັດປວກມັນແຕກ. ກຳລັງແຕກ ຊ່ຳບໍ່ພະລາດກໍບໍ່ເຫັນຊ້ຳ. ບໍ່ເຫັນ. ໄລ່ກໍບໍ່ຫຼາຍດອກ ໄລ່ເທົ່າຈຸ່ມຕົວມັນນ້ຳສີ່ຫ້າດອກ. ບໍ່ ເຫັນ. ຢາກໄປຫາເຫັດເຜາະ ຊ່ຳໄປກໍຊິຫາເຫັດເຜາະ ອັນນີ້ເຫັດປວກຄືຊິບໍ່ທັນໝູ່ເຫັດປວກ. ອັນນີ້ຄະແນນມັນເບິດຄວາມສາມາດ ໃຜເຄຍໄປເຍອະເຖາະ. ເອີຍ ຈັກເປັນຫຍັງ ຖ້າເຫັດນີ້ອອກແລ້ວຄົນກໍບໍ່ຈັກຫຼັບບໍ່ຈັກນອນເນາະ. ບໍ່ ມັນຊິເປັນແບບວ່າ ເຫັດໂລ 200,000 300,000 ເດ້. ເຫັດນີ້ນີ້ຄືຊິອອກຫຼາຍມື້ເຕີບແລ້ວ ຕາມເບິ່ງນີ້ ຈົນບານແລ້ວ. ອັນວ່າເຫັດນີ້ອອກແລ້ວເນາະ ແລ້ວໃຜກໍອ່ານເຫັນເງິນ ໄດ້ເງິນໂລດນະ ຈັກໄດ້ບໍ່ໄດ້ປວດ. ຖ້າໄປຂາຍນີ້ກໍໄດ້ຢູ່ແລ້ວນີ້ ແສນສອງແສນເນາະ. ຈິງບໍ່ນີ້? ເວົ້າຈິງ ເຈົ້າເອົາແລ້ວນຳລູກເຈົ້າຫາ ເອົາຈິງຫັ້ນແຫຼ້ວ ເອົາແລ້ວນຳລູກນັ້ນນະ. ເອົາລູກກໍກົວແລ້ວເວົ້າ ລ້າງອີກເນາະ. ລ້າງອີກ ໜຶ້ງອີກຕິ ລ້າງ ທັງລ້າງທັງແກງ. ເອີ ມັນກໍ 300,000 ສອງ ໂຢ 300,000 ເອີຍ 300,000 ພຸ້ນແຫຼະ ສີ່ຫ້າແສນພຸ້ນແຫຼະເອງວ່າ. ເອີ ອັນແບບວ່າຫາມາແລ້ວປ່ອຍໂລດນັ້ນ. ເອີຍ 200,000 ຫາມາປ່ອຍໂລດ 200,000 200,000 ມາທັງລ້າງທັງແກງ ທັງລ້າງທັງແກງຢູ່ ສີ່ຫ້າແສນ ຫ້າພຸ້ນແລ້ວ. ເນາະ ມັນແບບວ່າມັນອາຫານສຳເລັດ ສຳເລັດເດ້. ກໍແມ່ນຄວາມລາວແລ້ວເນາະ. ເອີ ສີ່ຫ້າແສນພຸ້ນແຫຼະ ທັງລ້າງທັງແກງ. ເອີ ອັນນີ້ແຫຼະເທີ ຊາຍເວົ້າວ່າໄດ້ມາກະສອບໜຶ່ງ ໄດ້ມາກະສອບໜຶ່ງ ມາເບິ່ງກໍແມ່ນດີ ກະສອບໜຶ່ງອີ່ຫຼີ. ເອີ ໃສ່ ເພາະວ່າໃສ່ກະສອບມາ ໃສ່ກະສອບມາ ໃສ່ກະສອບມາ. ລາວກໍໃສ່ກະສອບຢູ່ ລາວກໍວ່າຖືກຢູ່ ຖືກຕ້ອງຢູ່. ໃສ່ນ້ຳເກືອຄືເພິ່ນວ່າ. ໃສ່ຢູ່. ໃສ່ຫຍັງເກາະ? ໃສ່ເກືອ. ໃສ່ເກືອ ເພື່ອຫຍັງເຮີ້ຍນະ? ໃຫ້ມັນລື່ນ ໃຫ້ມັນລື່ນ ລ້າງສະບາຍ ໃຫ້ລ້າງສະບາຍ ໃຫ້ດິນອອກ. ເອົາ ໃຫ້ມັນແຍະໆໆໆແດ່ ລົດຫາເດ້ ຈັກລາວຊິໄດ້ຈັກອັນແຫຼະ. ມີແຕ່ເຮັດກ້ານແດ່ຈັ່ງໄດ້ ກ້ານແດ່ກັບຫາລັດເຊົ້າແດ່. ບໍ່ກ້ານບໍ່ທັນເລີຍ. ເອີ ເຫັດຫວາຍເຫັດຂົມຕົວນີ້ເນາະ. ເມື່ອກູ້ຜ້າເມື່ອກີ້ນັ້ນ ສິນທອນເອົາອັນເຫັດອັນນະ ເຫັດຍາງຫັ້ນໄດ໋ເຮີ້ຍ. ເອີ ມາຖົງຢາງໜຶ່ງໄດ໋. ເຮີ້ຍ ເຫັດ ທຸກເຫັດເນາະບັດນີ້ເນາະ. ທຸກເຫັດ ເຫັດອອກເບິດທຸກເຫັດແຫຼະ. ເຫັດຍາງ ເຫັດຄືເຫັດນັ້ນແຫຼະ ເຫັດລວມ ເຫັດທົ່ວໄປ ເຫັດລວມ ຄັກອີ່ຫຼີເດ້. ລ້າງນ້ຳໜຶ່ງນ້ຳສອງພຸ້ນນະວ່າ ອັນນີ້ກະ ນັ່ງໄໝ? ຖ້າເອວສັ່ນນະ ຢ້ານນະປວດ. ຄິດວ່າມັນຊິງືບງາບມາແລ້ວກໍຢູ່ພັກເຮືອຢູ່ນາແຫຼະ. ອັນເຮືອນີ້ມັນຈັ່ງບໍ່ເປັນຕາຢາກຫາຄົນກໍ ລຳໜຶ່ງມີນ້ຳສອງເນາະ ພີ່ນ້ອງເນາະ ນະ. ຈັບເຂົ້າມານຳ ວ່າຊິໜຶ້ງມ້ຽນອັດຟິດເນາະ ພີ່ນ້ອງເນາະ ອັດຟິດໄວ້ໄປຝາກໝູ່ເພິ່ນຢູ່ກຸງເທບກຸງໄທພຸ້ນແຫຼະ ພີ່ນ້ອງເອີຍ. ກະສ່ຳນີ້ກ່ອນເນາະ ພີ່ນ້ອງເນາະ ຄລິບນີ້ກະປະມານສ່ຳນີ້ກ່ອນເດີ ພີ່ນ້ອງເອີຍ. ແມ່ນ້ອງວິກະຂໍຕົວລາໄປແລ້ວເນາະ ພົບພໍ້ກັນໃນຄລິບຕໍ່ໄປເນາະ ພີ່ນ້ອງເນາະ. ຄລິບນີ້ກະຂໍກ່າວຄຳວ່າສະບາຍດີ ສະບາຍດີຜູ້ຄູ່ທຸກຄົນເດີ. ໄປເດີປ້າໆເດີ ສະບາຍດີ ສະບາຍດີ.